ສະຫວັດດີຄັບຜົມ ສະບາຍດີ ສະຫວັດດີພີ່ນ້ອງໝົດທຸກຜູ້ທຸກຄົນ. ນີ້ກໍມາພົບມາພໍ້ກັບຊ່ອງບ່າວເສີດ Channel ຄືເກົ່າພີ່ນ້ອງເອີຍ. ນີ້ບ່າວເສີດຊິພາພີ່ນ້ອງກິນເຂົ້າພີ່ນ້ອງ ກິນເຂົ້າ ກິນຕຳໝາກແຕງພີ່ນ້ອງ ກິນເຂົ້າກັບຕຳໝາກແຕງພີ່ນ້ອງເນາະ. ຜັກກັບກັບຜັກຊີລາວ ຜັກຕິ້ວ ຜັກຕິ້ວພີ່ນ້ອງ ຄິດຮອດບ້ານເຮົາເດ້ເນາະພີ່ນ້ອງເນາະ. ໃບຜັກຕິ້ວນີ້ ໂອ້ ຄິດຮອດບ້ານເຮົາເດ້ ເພາະວ່າຢູ່ບ້ານເຮົາກໍບໍ່ຕ້ອງຊື້ເນາະພີ່ນ້ອງເນາະ ບໍ່ຕ້ອງຊື້ ຢາກກິນກໍຫາເກັບເອົາແຖວໂຄກ ສະບາຍ ສະດວກສະບາຍພີ່ນ້ອງ. ຄືວ່າແຫຼະພີ່ນ້ອງເນາະ ມາໃຊ້ຢູ່ບ້ານເພິ່ນເມືອງເພິ່ນ ເຮົາກໍຢາກກິນຫຍັງ ເຮົາກໍຕ້ອງໄດ້ຊື້ເດ້ພີ່ນ້ອງເນາະ ຕ້ອງໄດ້ຊື້ ຕ້ອງໄດ້ຈົກເງິນໃນກະເປົາພີ່ນ້ອງເນາະ. ຖ້າຢູ່ບ້ານເຮົານີ້ບໍ່ໄດ້ຈົກເງິນໃນກະເປົາເດ້ພີ່ນ້ອງນະ ແມ້ແຕ່ໝາກແຕງລູກດຽວກໍແທບຈະບໍ່ໄດ້ຈົກນະພີ່ນ້ອງ. ຖ້າດຸ ຖ້າຂະຫຍັນ ຖ້າດຸປູກໝາກແຕງນະພີ່ນ້ອງ ຖ້າຂີ້ຄ້ານປູກ ຫຼືວ່າຂີ້ຄ້ານໄປເກັບໄປຫາ ໄປຊອກໄປຫານະຄັບ ມັນກໍຄືເກົ່າ ຄືກໍເສຍເງິນຄືເກົ່າແຫຼະພີ່ນ້ອງ. ຕ້ອງດຸ ຕ້ອງຂະຫຍັນ ຕ້ອງໝັ່ນ ຕ້ອງເຂັ້ມແຂງນະພີ່ນ້ອງ ຢູ່ບ້ານເຮົາ. ຜັກກາດຫີນພີ່ນ້ອງ ອັນນີ້ກໍໄດ້ ຜັກກາດຫີນ ນີ້ພີ່ນ້ອງ ຜັກກາດຫີນນີ້ກໍຫຼາຍມື້ແລ້ວເນາະພີ່ນ້ອງເອີຍ ເພາະວ່າມັນບໍ່ໄດ້ກິນເນາະພີ່ນ້ອງເນາະ ຊື້ມາຫຼາຍວັນແລ້ວ ແຕ່ບໍ່ໄດ້ກິນ ແຊ່ໄວ້ຕູ້ເຢັນ. ພີ່ນ້ອງ ຢ່າເວົ້າຫຼາຍພີ່ນ້ອງ ກິນເຂົ້າພີ່ນ້ອງ. ຝາກກົດໄລ ກົດແຊ ກົດຕິດຕາມໃຫ້ນຳເດີພີ່ນ້ອງເດີ. ຜັກກາດຫີນ ກິນກັບລາບກັບກ້ອຍ ແຊບ. ແຊ່ຕູ້ເຢັນໄວ້ ມັນດົນແລ້ວ ເພາະວ່າເກັບໄວ້ກິນ ເວລາເພື່ອຢາກກໍກິນ ເອົາມາກິນ. ຕຳໝາກແຕງລູກດຽວ. ບ່າວເສີດຕຳແບບບໍ່ໃສ່ມະນາວເດ້ພີ່ນ້ອງເອີຍ ເພາະວ່າເພື່ອ ບໍ່ແມ່ນເພື່ອດອກພີ່ນ້ອງເອີຍ ບ່າວເສີດບໍ່ມັກກິນ ມັກກິນປ່ຽວ. ຖ້າພວກຜັກກັບຜັກຫຍັງນີ້ ແບບຄວາມປ່ຽວໆນີ້ກິນໄດ້. ບ້ານເຮົານີ້ສະດວກກິນພີ່ນ້ອງ ຄັນຊິກິນ ຍາມຊິຮອດນີ້ເນາະ ເດືອນໜ້າບໍ່ ຈັກກະຈັນຊິອອກ ກິນກັບປົ່ນ ກິນກັບແຈ່ວຈັກກະຈັນຕຳປົ່ນ ໂອ້ ປົ່ນຈັກກະຈັນມັນ ແຊບເດ້ ກິນກັບຜັກຕິ້ວ ກັບ ຂໍອະນຸຍາດພູດເດີພີ່ນ້ອງເດີ ກິນກັບກ້ອຍກະປອມນີ້ພີ່ນ້ອງເນາະ ຢູ່ບ້ານເຮົາກ້ອຍກະປອມ ໂອ້ ຄັກ ນີ້ ກ້ອຍກະປອມ ພາສາໄທກໍກິງກາ ແຕ່ຢູ່ກຸງເທບເກັບບໍ່ໄດ້ ຈັບບໍ່ໄດ້ເດີພີ່ນ້ອງ ເປັນສັດສະຫງວນ. ພວກກະປອມ ພວກຫຍັງ ຂີ້ໂກະ. ຈັບບໍ່ໄດ້ ບ້ານເພິ່ນເມືອງເພິ່ນອະນຸລັກ. ແມ້ແຕ່ນົກກໍຈັບຍາກແລ້ວພີ່ນ້ອງ. ແຕ່ຢູ່ບ້ານເຮົານີ້ ໂອ້ຍ ກິນໄດ້ໝົດ. ກໍແຕ່ເຈົ້າດຸບໍ່ ເຈົ້າຂະຫຍັນບໍ່. ນີ້ກິນຕຳບັກແຕງມື້ນີ້. ກິນຕຳຫຸ່ງກໍເບື່ອແລ້ວພີ່ນ້ອງເອີຍ ກິນຢູ່ທຸກວັນ. ຝາກກົດໄລກົດແຊນຳເດີພີ່ນ້ອງເອີຍ ກົດຕິດຕາມໃຫ້ນຳພີ່ນ້ອງ. ຄລິບບ່າວເສີດກໍມີດີແດ່ບໍ່ດີແດ່ພີ່ນ້ອງເອີຍ ກໍ ສ່ວນມາກດອກມີຄົນຊິເບິ່ງຄລິບບ່າວເສີດ ມີຄົນບໍ່ເບິ່ງ ບາງຄົນກໍບໍ່ຢາກເບິ່ງ ບາງຄົນກໍຢາກເບິ່ງ. ໃສ່ຂະໜົມຈີນເນາະ ເນາະ ແຊບ. ຕິ້ວ ກຳລະ 10 ບາດເວີຍ ແພງກະດໍ້. ບ້ານເຮົານະ ຈຳຊິກິນ ແຄ່ຍ່າງເຂົ້າປ່າເຂົ້າດົງກໍໄດ້ກິນແລ້ວ. ໂອເຄພີ່ນ້ອງ ຄລິບນີ້ກະຈົບໄປກ່ອນ ລາໄປກ່ອນ ລາພີ່ລານ້ອງໄປກ່ອນເດີພີ່ນ້ອງເດີ. ຢ່າລືມກົດໄລ ກົດແຊ ກົດຕິດຕາມໃຫ້ນຳ. ບາຍບາຍພີ່ນ້ອງ ຂໍຂອບໃຈຫຼາຍໆເດີ ຜູ້ໃດຕິດຕາມບ່າວເສີດກໍຂໍຢູ່ດີມີແຮງ ຂໍສຸຂະພາບແຂງແຮງຕະຫຼອດໄປພີ່ນ້ອງ. ບາຍບາຍ ໄປກ່ອນເດີພີ່ນ້ອງເນາະ. ແຄ່ນີ້ກໍເອົາສັ້ນໆເອົາພໍພີ່ນ້ອງ.